ໂອ້ ອະໄລນີ້? ປາດ ພີ່ນ້ອງເອີຍ ແຜ່ນດິນໄຫວ ປາດ ເບິ່ງ ເບິ່ງ ເບິ່ງເນາະ ພີ່ນ້ອງເອີຍ. ອັນນີ້ກໍຄືແຜ່ນດິນໄຫວເນາະ ເກີດມື້ນີ້ວັນທີຫຍັງເນາະ ພີ່ນ້ອງເອີຍ? ວັນທີ 28 ເນາະ ຕອນນີ້ເວລາປະມານບ່າຍໂມງເນາະ ນີ້ ປາ ໂອ້ຍ ໃຈຫາຍເບິດ. ບ່າວຈິດຄິດວ່າຕົວເອງວິນຫົວເນາະ ໜ້າມືດ ບໍ່ແມ່ນ. ເບິ່ງ ໂຄມໄຟຂະຫຍັບເລີຍນີ້ເນາະ. ໂອ້ ໃຈຫາຍເບິດເນາະ ພີ່ນ້ອງເອີຍ. ນີ້ ຕອນນີ້ຫາກະເຊົາເນາະ. ເອົ້າ ໂອ້ຍ ຫາກະເຄີຍພົບເຄີຍພໍ້ ພີ່ນ້ອງເອີຍ ຄັ້ງແລກເນາະ. ປາ ເປັນປະມານ 1 ນາທີ 2 ນາທີ ພີ່ນ້ອງເອີຍ ກີ້ນີ້. ໂອ້ ແຜ່ນດິນໄຫວຢູ່ທີ່ກຸງເທບ ພີ່ນ້ອງເອີຍ ຢູ່ແຖວເຍົາວະລາດເນາະ ນີ້. ໃຈຫາຍເບິດ ຫາກະເຊົາ ພີ່ນ້ອງເອີຍ ນີ້ ເປັນຈັ່ງໃດ? ເຄີຍພົບເຄີຍພໍ້ຢູ່ບໍ່ແນວນີ້? ຄຸຍກັບແມ່ຢູ່ດີໆ ຄິດວ່າວິນຫົວຕາລາຍ ດຽວເບິ່ງກ້ອງໂລດ ດຽວເບິ່ງຮ້ານໂລດ ອັນເບິດເລີຍ. ເອີ ອຸ້ຍ ເນາະ ເປັນແທ້ ຫາກະເຄີຍພົບເຄີຍພໍ້ເນາະ ໃຈຫາຍເບິດ. ຍັງວ່າ ເອີ ຄວາມຮູ້ສຶກແລກນະ ບ່າວຈິດຄິດວ່າ ຄິດວ່າ ຕົວເອງມຶນຫົວ ຕົວເອງມຶນຫົວ ເອີ ຄິດວ່າຕາລາຍ ຄິດວ່າຕົວເອງໜ້າມືດ ຄິດວ່າ ເອົ້າ ມາບາດນີ້ ມັນບໍ່ແມ່ນ ເປັນຄືກັນ ບ່າວຈິດສັງເກດເຫັນໂຄມໄຟນີ້ມັນຂະຫຍັບ ມັນຄືຊິໝູນໝົດເລີຍ. ມັນຂະຫຍັບແບບ ປາ ຂະຫຍັບບາດດຽວ. ໂອ້ ໃຈຫາຍເບິດ ດີແຕ່ມັນບໍ່ເປັນເຫິງເນາະ ບໍ່ມີອີ່ຫຍັງເສຍຫາຍ ພີ່ນ້ອງເອີຍ. ນີ້ ຜູ້ຄົນແຕກຕື່ນເບິດເນາະ ແຕກຕື່ນເບິດ. ດີແຕ່ແຜ່ນດິນໄຫວບໍ່ເຫິງເນາະ ພີ່ນ້ອງເອີຍ ປະມານ 1 ນາທີ 2 ນາທີເນາະ ແຜ່ນດິນໄຫວບໍ່ແຮງ. ຖ້າວ່າແຮງນີ້ກະໜ້າຈະມີເກີດຄວາມເສຍຫາຍຫຼາຍເຕີບ. ໂອ້ ຂວັນເອີຍຂວັນມາເນາະ. ຜູ້ນາງເອກຍັງບໍ່ເຊົາຢ້ານຢູ່. ເອີຍ ໂຄມໄຟກີ້ນີ້ຄືແບບມັນຂະຫຍົມແຮງອີ່ຫຼີເນາະ. ນີ້ມີໃຈເຕັ້ນເລີຍ ເກືອບໜ້າມືດກີ້ນີ້. ກຳລັງຈະບອກວ່າເກືອບໜ້າມືດເລີຍວະ ຕາລາຍໄປໝົດແລ້ວ ວິນຫົວມາທີດຽວເລີຍ. ຕອນນີ້ນາງເອກກໍໄດ້ຕຽມກະເປົາສະພາຍໄວ້ແລ້ວ ຕຽມວິ່ງໜີແລ້ວເນາະ. ເກີດມາບໍ່ເຄີຍເຫັນ ເກີດມາບໍ່ເຄີຍພົບເຄີຍພໍ້ ຄັ້ງແລກໃນຊີວິດ ຄັ້ງແລກໃນຊີວິດ. ເອີ ທີແລກຄິດວ່າຕົວເອງປວດຫົວວິນຫົວ ທີ່ວ່າຊິມີຊີວິດຢູ່ບໍ່? ຄວາມຄິດໃນໃຈ ໃຈຫາຍເບິດເນາະ. ບ່າວຈິດຄິດວ່າທີແລກນີ້ຕົວເອງວິນຫົວ ແຕ່ວ່າສັງເກດໄປສັງເກດມາເຫັນໂຄມໄຟຢູ່ທາງໃນມັນຕີງ ຕີງແຮງເຕີບເນາະ. ມັນເຄື່ອນໝົດເລີຍ. ໂອ້ຍ ໂອ້ຍ ວິນຫົວ. ເປັນຈັ່ງໃດຄັບ ເປັນຈັ່ງໃດ? ນັ່ງຢູ່ຊື່ກໍເປັນ. ເອີ ເນາະ ເອີ ວິນຫົວ ເອີ ນັ່ງຢູ່ຊື່ກໍເປັນ. ອໍ ຕອນນີ້ຄົນແຕກຕື່ນພີ່ນ້ອງເອີຍເນາະ. ປ້າ ໂອ້ ເອື້ອຍລາວກໍເປັນເນາະພີ່ນ້ອງເອີຍ. ຄວາມຮູ້ສຶກຂອງບ່າວຈິດກໍວິນຫົວຄືເພິ່ນເວົ້າກີ້ນີ້ແຫຼະ ນັ່ງຢູ່ຊື່ກໍເກືອບວູບໄປກີ້ນີ້. ແບບຄືວ່າມັນ ແຜ່ນດິນມັນຊິປີ້ນນະ. ແຜ່ນດິນມັນແບບ ມັນຂະຫຍັບຂະຫຍົມ ແມ່ນ ມັນຂະຫຍັບໄດ້ເດີ. ເອີ ເໝືອນວ່າຖ້ານັ່ງຢູ່ໃນຮ້ານ ຮ້ານມັນຂະຫຍັບເນາະ. ຮ້ານມັນຕີງຂະຫຍັບແລ້ວ ບ່າວຈິດສັງເກດເຫັນໂຄມໄຟກໍເລີຍຮູ້ເລີຍວ່າແຜ່ນດິນໄຫວ. ຂວັນເອີຍຂວັນມາ ເກີດມາແຕ່ເຄີຍບໍ່ເຄີຍເຫັນຈັກເທື່ອເນາະ. ເອີ ມາ ໃຈຫາຍເລີຍ. ເຫັນບໍ່ພີ່ນ້ອງ ບ່າວຈິດຖ່າຍໃຫ້ເບິ່ງກີ້ນີ້ ໂຄມໄຟໂຕນັ້ນມັນຂະຫຍົມແຮງອີ່ຫຼີເນາະ ໂຄມໄຟໂຕນັ້ນ. ແບບວ່າຈົນຊິຕົກຈາກເກົ້າອີ້ເລີຍ. ເອີ ນັ່ງເກົ້າອີ້ນີ້ເລີຍ. ດີແຕ່ວ່າມັນເກີດຂຶ້ນພຽງ 1 ນາທີ 2 ນາທີເນາະ. ແມ່ນ. ແປັບດຽວ. ຖ້າວ່າເກີດເຄິ່ງຊົ່ວໂມງ ຫຼືວ່າຊົ່ວໂມງໜຶ່ງນີ້ຕາຍແນ່ຄົນ. ຕາຍໂລດເນາະ ດີແຕ່ບໍ່ມີອີ່ຫຍັງເສຍຫາຍເນາະ. ໂອ້ຍ ໃຈຫາຍເບິດ ບໍ່ເຄີຍພົບເຄີຍພໍ້. ເຄີຍພໍ້ຈັກເທື່ອ ຊິມາເຫັນຄັ້ງແລກໃນຊີວິດ. ຄັ້ງແລກ. ເຄີຍເຫັນແຕ່ໃນເຟສ ຫຼືວ່າ ເຄີຍເຫັນແຕ່ໃນໂທລະທັດ ຫຼືວ່າປະເທດອື່ນເນາະ. ບ່ອນໃດເກີດແຜ່ນດິນໄຫວ ຄອມເມັນມາບອກບ່າວຈິດແດ່ເດີພີ່ນ້ອງເອີຍ. ພໍ້ກັບຕົວເອງບັດນີ້ນະ ໄປທົດສອບເບິ່ງດູ. ໂອ້ ດຽວຊິໄປສອບຖາມຄົນຂ້າງຮ້ານກ່ອນເນາະ. ນີ້ເປັນຄົນລາວນຳກັນພີ່ນ້ອງເອີຍ ດຽວໄປຖາມເພິ່ນກ່ອນ ເພິ່ນຮູ້ສຶກແນວໃດ ເຄີຍພົບເຄີຍພໍ້ຢູ່ບໍ່ແຜ່ນດິນໄຫວເນາະ. ເອົາ ຂໍສອບຖາມແດ່ເດີ. ສະບາຍດີບ່າວ ເຈົ້າຊື່ຫຍັງເນາະ? ຖາມແດ່. ໄປແລ້ວ ໄປແລ້ວ. ອ້າວ ມາຊິອາຍກັນນີ້ເນາະ. ນີ້ເພິ່ນຕຽມກະເປົາ ຕຽມແລ່ນແລ້ວເນາະ. ອາຍ ຕາຍ ຕາຍ ພີ່ນ້ອງເອີຍ ເກີດມາຫາກະເຄີຍພົບເຄີຍພໍ້. ໂອ້ ເອົ້າ ຕອນນີ້ກໍເລີ່ມນິ່ງແລ້ວເນາະ ເລີ່ມນິ່ງແລ້ວ. ແຕ່ວ່າເຮົາກໍບໍ່ຫັນເຂົ້າກ້ອງເນາະພີ່ນ້ອງເນາະ. ເອົາ ຂໍຖາມຄວາມຮູ້ສຶກແດ່ ເຈົ້າຮູ້ສຶກຄືກັນຢູ່ບໍ່? ຮູ້ສຶກຄືກັນພີ່ນ້ອງ. ມັນຮູ້ສຶກແນວໃດ? ມັນຮູ້ສຶກແບບວ່າຄ້າຍໆຄືແຜ່ນດິນຊິໄຫວ. ກໍມັນແຜ່ນດິນໄຫວຢູ່ແລ້ວ. ຮູ້ສຶກແນວໃດເຈົ້ານະ? ວິນຫົວຄືກັນບໍ່? ເອີ ຄືກັນ ແບບໜ້າ ຄືໜ້າມືດ. ໂອ້ຍ ໂອ້ ເນາະ ຫາກະເຄີຍພົບເຄີຍພໍ້ພີ່ນ້ອງເອີຍ. ຖ້າວ່າເກີດແຜ່ນດິນໄຫວຂັ້ນຮຸນແຮງ ແລ້ວກະເວລານານ ບ່າວຈິດບໍ່ຮູ້ວ່າຊິໄປຫຼົບໄປໜີຢູ່ໃສເລີຍເນາະພີ່ນ້ອງເອີຍ ເພາະວ່າຢູ່ແຖວນີ້ມີແຕ່ຕຶກເນາະ ມີແຕ່ຕຶກແຕ່ລາພີ່ນ້ອງເອີຍ ບໍ່ຮູ້ວ່າຊິໜີໄປໃສ. ໂອ້ຍເນາະ ຄັ້ງແລກໃນຊີວິດພີ່ນ້ອງເອີຍ ຫາກະເຄີຍພົບເຄີຍພໍ້. ຕອນນີ້ສະຖານະການກໍເລີ່ມປົກກະຕິແລ້ວເນາະ ເລີ່ມນິ່ງແລ້ວ. ເຂົ້າມາທາງໃນເມື່ອກີ້ນີ້ ໂຄມໄຟອັນນີ້ກໍຄືແກວ່ງຢ່າງແຮງເລີຍເນາະພີ່ນ້ອງເອີຍ. ໃສ ໃສ ເຫັນໄໝ ເຂົາໄລຟ ສົດ ອັນນີ້ເຂົາໄລຟ໌ສົດເຫລອ? ໃຊ່ ເຂົາໄລຟ໌ສົດກັນຢູ່. ອໍ ມີໃຜຢູ່ກ້າຢູ່ໃນຕຶກເລີຍ ອອກນອກຕຶກໝົດ ອອກມານອກຖະໜົນໝົດເລີຍ. ມັນຈະມີຮອບຕໍ່ໄປດ້ວຍເຫລອ? ໃຊ່ ເຂົາບອກວ່າມັນຈະມີຮອບຕໍ່ໄປ ມັນຈະແຮງກວ່າຮອບແຮກສະເໝີ. ອ້າວ ເລີ່ມໃຈຄໍບໍ່ດີແລ້ວບາດນີ້ ໄປກັບບ້ານໄປ. ເອົາເນາະ ກະຈັ່ງໃດກະມີສະຕິ. ເນາະ ຫຼາຍໆຄົນບອກວ່າ ໄອ້ພວກທີ່ເຂົາຮູ້ເລື່ອງນີ້ອະ ເຂົາຈະບອກວ່າຮອບແຮກອະມັນໄມ່ເທົ່າໃດ ແຕ່ຮອບສອງອະມັນຈະແຮງກວ່າຮອບແຮກ. ອໍ ຜົມວ່າລະວັງ. ຄັ້ງແຮກມັນສັ່ນບໍ່ແຮງປານໃດ ຄັ້ງທີສອງເນາະ ຄອຍຕິດຕາມນຳກັນ ມີສະຕິເດີ ຈົ່ງມີສະຕິ ຕິດຕາມເຝົ້າລະວັງນຳກັນເນາະພີ່ນ້ອງ ວ່າຊິມີແທ້ຫຼືບໍ່ຄັ້ງທີສອງເນາະ. ມີຕຶກຖະຫຼົ່ມນີ້ກໍບໍ່ຢ້ານເນາະ ເພິ່ນເວົ້າວ່າມີຕຶກຖະຫຼົ່ມແລ້ວຕຶກໜຶ່ງ. ຕຶກຖະຫຼົ່ມໄປແລ້ວເນາະ ບໍ່ຮູ້ວ່າເປັນຂ່າວຈິງຫຼືວ່າຂ່າວເທັດ. ຂ່າວຈິງຫຼືຂ່າວປອມ. ອັນນີ້ແມ່ເຖົ້າບໍ່? ເປັນຈັ່ງໃດຢູ່ບ້ານ ຢູ່ລາວແຜ່ນດິນຖະຫຼົ່ມຢູ່ບໍ່? ແຜ່ນດິນໄຫວຢູ່ບໍ່? ບໍ່ ປົກກະຕິ ບໍ່ໄດ້ມີຫຍັງ. ຢູ່ບ້ານປົກກະຕິເນາະ ແຕ່ວ່າຢູ່ໃນກຸງເທບ ເກີດແຜ່ນດິນໄຫວເນາະພີ່ນ້ອງເອີຍ. ຄາດຄິດພີ່ນ້ອງເອີຍ. ແຜ່ນດິນໄຫວ ແຕ່ວ່າບໍ່ແຮງ ຢູ່ບ່ອນບ່າວຈິດຢູ່ເນາະ ແຕ່ວ່າບ່ອນອື່ນບໍ່ຮູ້ພີ່ນ້ອງເອີຍ. ບ່ອນອື່ນ ບ່ອນແຖວໃກ້ຄຽງນີ້ເນາະ ບ່ອນແຖວໃກ້ຄຽງຢູ່ໃນກຸງເທບນີ້ແຫຼະ ໄດ້ຂ່າວວ່າຕຶກຖະຫຼົ່ມ. ນີ້ບໍ່? ມັນໃຊ່ປະເທດນີ້ຫຼືເປົ່າ? ໃຊ່ ຫຼືວ່າເຂົາມາຕັດຕໍ່? ມັນມີ ໄມ່ໄດ້ຕັດຕໍ່ ອັນນີ້ມັນໄລຟ໌ສົດ. ເອົາ ແບບວ່າມັນມີເລື່ອງເກີດແບບນີ້ ແລ້ວເຂົາມາໃສ່ຫຼືເປົ່າ? ໃຊ່ ໄມ່ໃຊ່ ຄືມັນເລື່ອງ ອັນນີ້ຄື ມີຄົນທີ່ຖ່າຍວິດີໂອໄວ້ອະ ອໍ ມັນມາສົ່ງໃຫ້ມັນ ມັນໄລຟ໌ສົດບອກ. ໄຫນພີ່ ເຫັນປະ? ມັນວັນທີເທົ່າໃດ? ນີ້ ວັນນີ້ມັນໄລຟ໌ສົດຢູ່ເນຍ. ຕອນນີ້ໄລຟ໌ສົດຢູ່ເລີຍເຫລອ? ເອີ ດູ ຕຶກຖະຫຼົ່ມ. ໂອ້ໂຫ ໂອ້ ໜ້າກົວເນຍ. ຕຶກສູງ ເຫັນໄໝ? ຕຶກສູງ ຕຶກສູງແຮງ. ບໍ່ຮູ້ຊິໜີຈັ່ງໃດເລີຍດຽວນີ້. ນີ້ໄງ ມັນຖະຫຼົ່ມລົງມາເບິດເລີຍພຸ້ນ. ເນາະ ເຝົ້າຕິດຕາມຂ່າວລະວັງນຳກັນເນາະພີ່ນ້ອງເອີຍ. ເນາະ ຈັ່ງໃດກະຈົ່ງມີສະຕິເນາະ ຈົ່ງມີສະຕິ ເຕືອນໄວ້ ເຕືອນບ່າວຈິດເອງນີ້ແຫຼະ ແລ້ວກະພີ່ນ້ອງ FC ທຸກຄົນເດີ ຜູ້ໃດທີ່ເກີດເຫດການແຜ່ນດິນໄຫວເນາະ ຢູ່ໃສກໍຄອມເມັນມາບອກບ່າວຈິດແດ່ເດີເນາະ. ບ່ອນບ່າວຈິດເຮັດງານຢູ່ ຢູ່ໃນກຸງເທບເນາະ ຢູ່ແຖວເຍົາວະລາດ ເກີດເຫດການແຜ່ນດິນໄຫວ ແຕ່ວ່າບໍ່ເຖິງຂັ້ນກັບຮຸນແຮງ ຍັງບໍ່ມີເຂົ້າຂອງເສຍຫາຍເນາະ ພີ່ນ້ອງເອີຍ. ເອົາ ໂອເຄເນາະ ສຳລັບຄລິບນີ້ບ່າວຈິດກໍມີພຽງສ່ຳນີ້ເດີເນາະ. ຈັ່ງໃດກໍຝາກໃຫ້ພໍ່ແມ່ພີ່ນ້ອງ ຝາກ FC ຝາກເປັນກຳລັງໃຈ ແລ້ວກໍຕ້ອງມີສະຕິຕິດຕາມຂ່າວສານເນາະ ລະວັງໂຕເອງດ້ວຍເດີເນາະ. ໂອເຄ ສຳລັບຄລິບນີ້ບ່າວຈິດຂໍໂຕເອີ່ຍຄຳວ່າສະບາຍດີ ຂໍໂຕລາໄປກ່ອນເດີ ບາດນີ້ພີ່ນ້ອງເອີຍ.